ምን ቴሌቪዝዮን ኤርትርያ ሰላም እት ቀድም ሓይሳም ወሓይሳት መተቅብለትና፣ እግለ ሰዓት ለለዳለ አኽባር ቀበት ዐድ ወኻርጅ እግል ቀድምኩም ቱ። ሰልፍ አርእስ አኽባር። ውዛረት ዓፍየት ተፋሲል ደዋ ሐዲስ እቱ ሳደቀት። እት እም ሐጀር እግል አብጽሖት መናበረት አንሳት ሰዳይት ገብአት። እት ገለብ ህድግ ዲብ ወራታት ተድቢር ወሰለፍየት ገብአ። ሩስያ ወካዛኪስታን እትፋቅየት ሕበር ፈረመያ። መጅልስ እትሓድ ኤውሮጳ መፈወድየት ሐዳስ ሐራ። ዲብ ኡጋንዳ እብ መደረት ወሓይዝ ዲብ አዳም ወማል ከሳር ጀሬት። ውዛረት ዓፍየት ዲብ ዮም 27 ኖቨምበር ዲብ ቃዓት እስብዳልየት መርጀዕየት ኦሮታ እበ ለወዴቱ ምን ክለ ወጠን ለመጸው ሰብ መቅደረት ዓፍየት ለሻረከው እቱ መሕበር ጎማት ይማም ተፋሲል አድውየት ሐዲስ እቱ ሳደቀት። ተፋሲል እሊ ከበር እሊ ምን ከልሹም መሐመድ ደባስ። 27 ኖቨምበር ዲብ ቃዓት እስብዳልየት መርጀዕየት ኦሮታ እታ ወዴቶ ምን ክለ ወጠን ለመጸው ሰብ መቅደረት ዓፍየት ለሻረከው እቱ መሕበር ጎማት ይማም ተፋሲል አድውየት ሐዲስ እቱ ሳደቀት። ለዲብ መአሰሳት ዓፍየት ደዋ እብ ዐውል ራትዕ እግል ልብጻሕ ወመትነፋዕ ደዋ ራትዕ እግል ለህሌ ለትቀደመ ይማም፣ ስስ ወርሕ እበ ገብአት ወራት ሜመዮት እንዴ ፈይሐ ወተሐደሰ ለትቀደማ ቱ። ናይ ዶሉ ምዲር ቅስም ከዳማት ዓፍየት ዶክተር ጎይትኦም መብራህቱ እተ አስመዐያ ከሊመት፣ ፍገሪት ለቡ ወራትዕ ደዋ ዲብ ክለ ወጠን እግል ልብጻሕ ውዛረት ዓፍየት አውለውየት እንዴ ሀበት ከድም ክም ህሌት እንዴ ሐበረ፣ ለዱሉይ ሀላ ተፋሲል ደዋ ዲብ አፊሖት ከዳማት ወደዋ መትነፋዕ ራትዕ ዶር ዐቢ ክም ለህለ እሉ ሐበረ። ምን በራምጅ ወጠኒ ተፋሲል አድውየት ፋርማሲስት ኑሩ ዐብዱ እግል ኤሪና ዲብ ሀበያ ሐብሬ፣ ቀደም እላመ ተፋሲል አድውየት እብ ደረጀት ወጠን ክምሰል ዐላ፣ አዜ እንዴ ተዕዲል ገብአ ዲቡ ወእንዴ ፈይሐ፣ እግል ዝያድ ፍገሪት ወደማነት ክምሰል ዳላ እንዴ ሸርሐ፣ ራትዕ መትነፋዕ ደዋ እት ክለ ወጠን እግል ልፍያሕ ለለህለ እሉ ዶር ቀሊል ክምሰል ኢኮን አፍሀማ። መስኡል ውሕደት ከዳማት ሐብሬ ደዋ ፋርማሲስት ተስፋማርያም አለም ህዬ፣ ለይማም ዲብ አትሐደሶት ለነድአዋ ሐብሬ ለተንከበ ክም ዐለ እንዴ ሐበረ፣ ለናይ ሜመዮት በራምጅ እብ አግቡይ ዕልሚ ክምሰል ትሰርገለ አብርሀ። እት እዳረት ደዋዬሕ እም ሐጀር ሙዲርየት ገሉጅ ለህለየ አንሳት እንዴ ሸቀያ መናበረተን እግል ለአጥፍሐ አርድየት እግል ትጥፈሕ ሰዳይት ገብአት እግለን። ለሰዳይት መሕበረተን አዋልድ አንሳት ኤርትርያ ምስል ናይ ሸቁል ሰብ ሽርከቱ እንዴ ተዓወነ እበ አፍገረዩ በርናምጅ ለገብአት ዲብ ገብእ 450 አንሳት ክል ምነን ከካሮ ክምሰል ተሀየበያ መስኡለት መክተብ ለመሕበር አሰይዳ ዮርዳኖስ ገብረእግዚኣብሄር ሐበረት። መትነዛም አንሳት እንዴ ትደቀበ ናይ እቅትሳድ ወእጅትማዕየት መናበረተን እግል ትስኔ አርድየት እግል ትጥፋሕ መሕበር ለትፈናተ በርናምጅ ሰርግል ክምሰል ሀለ ለሐበረት አሰይዳ ዮርዳኖስ፣ ዲበ ባካት ውሕደት ቅዋት ድፋዕ ለወድያ ሰዳይት ሐመደት። እብ ለጅነት ለገብእ ዲብ ሰነት 2019 ለተአሰሰ መሕበረተን አዋልድ አንሳት ኤርትርያ ሽብህ መዲነት እም ሐጀር ዲብ እዳረት ደዋዬሕ አይትረፍ፣ ቃጨሮ ወእም ሐጀር እግል ለህለያ ከምክም። እብ ፈርዕ በርናምጅ ተድቢር ወሰልፍየት እት መዲነት እት ከረን ለነዘመዩ፣ ዲብ ወቀሎት ፈሀም እተ ዲብ ህይብ ሕሳብ ወበሊስ ሰለፍየት ለረከዘ ህድግ፣ ዲብ ዮም 24 ኖቨምበር እት ገለብ ትሰርገላ። ተፋሲል እሊ ከበር እሊ ምን ሳልሕ እድሪስ ገማ። ፈርዕ በርናምጅ ተድቢር ወሰልፍየት እት ከረን ለነዘመዩ፣ ዲብ ወቀሎት ፈሀም እት ሃይበት ወበሊስ ሰልፍየት ለረከዘ ህድግ፣ ዮም 24 ኖቨምበር እት ገለብ ሰርገላ። እተ መስኡሊን እዳረት ደዋሒ፣ መመቅረሐት ሽቁል ወብዕዳም ሰብ ሽርከት ለሻረከቱ ህድግ፣ መስኡለ ፈርዕ ዲብ ከረን አሰይድ ቢንያም ዘሮም፣ ዲብ ፈዲስ ሰልፍየት ልትርኤ ለህለ ኢመትሐሳር ወመሻክሉ አምሳላት እት ለህይብ ሸርሐዩ። ናይ ዶሉ መመቅረሐት ሽቁል መክተብ አሰይድ ታፍለ አስመሮም እብ ጀሀቱ፣ በርናምጃት ተድቢር ወሰልፍየት ምስል ዘባይን እተ ወድዩ ውፋቅ ለትትነሳእ ሰልፍየት ዲብ ወክዳ እግል ትትፈዴ ከም ወጅባ እት ለትፋቅድ፣ እብ ጀሀት ዘባይን ኢመትሐሳር ሰበት ልትርኤ፣ ዝያድ ዕዳይ ወቀራበት እቱ ከም ልትከረው እንደ ሐበራ፣ እሊ መሻክል እሊ ሐል እግል ልርከብ ዶር መስኡሊን እዳረት ደዋሒ አሳሲ ከምቱ አፍሀማ። ሙሽተሪከት ዲብ ደንጎበ አሀምየት ናይለ ህድግ እንደ ዘክረው፣ ለኢትፈዴ ሰልፍየት እግል ትትጀማዕ ለትትሐዘ ምስዳር እግል ትትነሳእ አትፋቀደው። በራምጅ ተድቢር ወሰልፍየት ዲብ ሰነት 1996 ለተአሰሰ ዲብ ገብእ፣ እት አቅሊም ዐንሰበ እት ኩለ ምዴርያት አፍራዓት ቡ። መትነዛም ጀብህት ሸዕብየት እግል ዲሞቅራጥየት ወዐዳለት ቅስም ሚላኖ ኢጣልያ ዲብ ዮም 24 ኖቨምበር ሙእተመር ወዳ። እተ መናሰበት እብ ሰበት ለመትነዛም ወመሻረከት ዲብ ወራታት ወጠን ለከስስ ሸርሕ ለሀባ ረኢስ ለጅነት ወጠንየት ኢጣልያ ሰይድ ዑቅባይ ፍረ መድህን፣ መትነዛም መርሐለት በጠል ልቡ ሸክል ነዘሞቱ ምህም ክምቱ አፍሀማ። መሻርከት ዲባ ትቀደመ ተቃሪር ሐቆ ለወደው ህድግ ወጌማም ጀሀት መመቅርሐት ሐዳስ ሐረው። እት ደንጎበ ዓም ቆንስል ኤርትርየ ዲብ ሚላኖ ሰይድ ተክለ ሰንበት ኢማም፣ መሻርከት እበ ለአርአው ሕስር እንደ ሐመዳ፣ ሕሩያም ለህለው መመቅርሐት አሰር ለቀደሞም ለዐለው እንደ ተለው እብ መትሰባል ክምሰል ሸቁ ክም ደምን ሸርሐ። እሊ ክእነ ዲብ እንቱ፣ መትነዛም ማሕበር ወጠን አዋልድ አንሳት ኤርትርያ መንጠቀት ኤውሮጳ፣ ዲብ ዮም 23 ኖቨምበር ናይ ሖለ እጅትምዑ ሰርገላ፣ መሻርከት ጌማም ሽቁል እንደ ወደው፣ ዲብ በርናምጅ ሰነት 2025 ሐቆለ ወደያው ህድግ ዶረን ዲብ በርናምጅ ዐማር ወጠን ክምሰል ለዓብያ አከደያ። እብ ዝላም ከረም እንደ ከርበት ዲብ ሐረከት ግምጪት ለጸንሐት ገበይ ረድምየት አስማጥ ሐልሐል፣ እብ መዓወነት ስካን እዳረት ደዋይሕ ሸጋሊ፣ አስማጥ፣ አስነዳ ወጄሽ ሸዕቢ እብ ኬዋ ሰኔት። ለዲብ ታብዕ 10 ልትሰርገል ለሀላ ሽቁል መርሕ ለሀላ ነፈር ጄሽ ሸዕቢ አሰይድ መሐመድ እድሪስ ድዌዳ፣ ለኬዋ ተላላይ ናይላ ምን ወክድ እት ወክድ ገብእ ለጸንሐት ወራታት ዲብ ገብእ፣ ለመሕገዝ ናይ ዶሉ ሐል ክምሰል ረክበ ሸርሐ። ሕድ እበ ለሸብህ ስካን እዳረት ደዋይሕ ኦሮታ ወኤራ ምን አስነዳ አስክ ባካቶ ለተአተ ገበይ ረድምየት እብ ኬዋ አስነው። እሊ ክእነ ዲብ እንቱ፣ መስኡል መክተብ በዐል ስልጠት ዕጨይ ወሐይዋን ከደን ሰይድ ጅምዕ መሐመድ እድሪስ፣ ዲብ ሰማን እዳረት ደዋይሕ ምስል ሸዕብ እተ ለወደው ህድግ፣ ሙጅተማዕ ድዋሩ ምን ከራብ ዕጨይ እግል ልዕቀብ ወእግል ልራቅብ ትላካ። ሸዐብ ዲብ መታብዐት ለዕጨይ ወሐይዋናት ከደን ምን ለገብአት ጀሀት መምርሕ እንደ ኢልታኬ እግል ልሽቄ ለአትፋቀደ ሰይድ ጅምዕ፣ ቃኑን እግል ሊኪዶ ለጀረበው ምስዳር ዋጅበት ክምሰል ትትነሰእ እቶም ወደሐ። እት ሙዲርየት ደቀምሐረ ዲብ እምትሓን ሸሃደት ምግባይት ደረጀት ንቃጥ ውቁል ለአምጸው 154 ደረሳይ እብ ደረጀት እቅሊም ግብለት ለትትሀየብ ጃኢዘት ዒንዳ ማሶ ተሀየበው። መስኡል ማሕበር ወጠን ሸባብ ወደረሰ ኤርትርያ እተ ሙዲርየት ሻብ ፊልሞን መስፍን፣ ለጃኢዘት እግል ደረሰ ፍሬ ከዳሞም ወእብ ሰዳይት ዋልዴኖም ወሙደርሲኖም ለሰጀለው ንቃጥ ክምተ እንደ ሐበረ፣ ለደረሰ አስክ ለትወቀለት ደረጀት እግል ልጅሀዶ ትፋና። ሙዲር ሙዲርየት ደቀምሐረ ሰይድ የማነ አበራ ህዬኒ፣ እሎም ፈዳብያም እንደ ትበህለው ምን መዳርስ ጃእዘት ለተሀየበው ደረሰ፣ እንቡታም ለህለው ሄራር ዐውቴ እግል ለአተላሉ አትናየት ዋልዴን ወሙጅተማዕ እግል ኢትትፈንተዮም ተሐሰበ። መስኡል ተዕሊም መምህር ርግበ ክፍለ እብ ጃታ፣ ደረሰ እላ ዲብ እምትሓን ምግባይት ደረጀት ለሰጀለዋ ፍገሪት ዲብ ናይ ካልኣይት ደረጀት እግል ልትጎማ ጀህድ እግል ሊደው ክምሰል ወጅብ ሸርሐት። ኸበር እስትሽሃድ። ገዲም ሙናድል ሜጀር ብጹእ አምላኽ ባርያ ጋብር ገብራይ፣ ዲብ ዮም 27 ኖቨምበር ዲብ 76 ሰነት ዕምሩ እብ ሕማም አስተሽሀዳ። ዲብ ወርሕ ማዮ ሰነት 1975 ዲብ ቅዋት ሸዕብያ ተሕሪር ኤርትርያ ለተሓበረ ሙናድል ብጹእ አምላኽ፣ ዲብ ጄሽ ቅታል፣ ቅስም መዋሰላት፣ ሎጂስቲክ አስልሐት፣ ሸሪከት መዋሰላት ትራንስሆርን ወሸሪከት ብና ሃንገር እንደ ትየመመ፣ እብ ዓመት 49 ሰነት ዲብ አምጽኦት ሕርየት፣ ሕሽመት ስያደት ወብና ወጠን እብ ለትፈናተ ደረጃት ዐዱ ወሸዕቡ እብ መትሰባል ለከድመ ምሔርባይ ቱ። ሸሂድ ሙናድል ሜጀር ብጹእ አምላኽ ባርያ ጋብር በዐል ፈራዕ ወክልኤ ዋልድ ቱ። ዓደት ቀብሩ ህዬ ዮም 28 ኖቨምበር አድሓ ዲብ መቅበረት ምሔርበት አስመረ ተመት። ሸሪከት ብና ሃንገር እብ እስትሽሃድ ገዲም ሙናድል ሜጀር ብጹእ አምላኽ ባርያ ጋብር ሐዘና ዲብ ሸርሕ እግል ዓኢለቱ፣ ናይ ግድላ መልህያሙ ወመሻቂቱ ኤማን ወሰብር ትተምነ። ሓይሳም ወሓይሳት መታብለትና ዲብ አኽባር ኻርጅ እግል ንትዓደ። ሩስያ ወካዛኪስታን ዲብ ጠወሮት ሸራከት እስትራትጅየት ለረከዛ ናይ ሕበር እትፋቅያት ፈረመያ። እትሊ እትፋቅ ለትበጽሓ ሜርሐት ክልኤ ደውለት ዮም 28 ኖቨምበር ዲብ መዲነት አስታና ናይ ካዛኪስታን ዲብ ለወደወ ህድግ ቱ። ክም ክፋል ናይላ እትፋቅየት ምን ወአስክ ክልኤ ደውለት ለገብእ መትባዳል ትጃረት እግል ልዕቤ ወቅያስ ክሰት ረአስ ማል እግል ልፍያሕ ክምሰል ሸቅያ ዲብ ህድግ አተአመረያ። ለወራታት እቅትሳድ እግል ልሰርገል ለሸቅያ ሸሪካት ዐባይ እግል ለአስሳ ክምሰልተን ዲብ መፋሀመት በጽሐያ። ሐድ 80 ምእታይት ተስዲር ካዛኪስታን እብ አርድ ሩስያ ክምሰል ለሐልፍ፣ ረኢስ ቭላድሚር ፑቲን ዐዱ ለቅያስ እግል ትወቅሉ ዱሊት ክምሰል ህሌት አፍሀማ። ሩስያ 98 ምእታይት ምን ጠለባት ሽንራይ ካዛኪስታን ክምሰል ተአተምም ተቃሪር ለሐብሮ። መጅልስ እትሓድ ኤውሮጳ እብ ርኢሰት መፈወድየት ናይላ እትሓድ ኦርሳላ ቫንደር ላየን ለትትመራሕ መፈወድየት ሐዳስ እታ ሳደቃ። እላ 27 ነፈር ለበ መፈወድየት መደት አውርሐት ሐቆላ ተላላ ወራት ምን 688 መንበር 270 ሶት እንደ ረክበት ክምሰል ተአሰሰት ተአመራ። ለመፈወድየት ለረክበተ ክርን ዲበ ለሐልፈያ 30 ሰነት ዲብ እትሓድ ምና ገብአ ናይ ሕርያን በርናምጅ ለሐደት ክምታ ተቃሪር ለሐብሮ። 5 ሰነት እግል ልሽቀ ሕሪት ለህሌት ርኢሰት ኦርሳላ ቫንደር ላየን እተ ለአስመዐተ ከሊመት፣ እለ መፈወድየት ሐዳስ እት አትሐሶሳይ እቅትሳድ እትሓድ ኤውሮጳ ወመጃገረቱ ዲብ ኩሉ መጃላት እብ ዓመት ቴክኖሎጂ ወፍጥር ሄኒ እብ ፍንቲት እግል ልዕቤ ክምሰል ትከድም አከደት። እትሓድ ኤውሮጳ እብ ፍንቲት ዲብ ሐልፈ ሰኖታት ቅሩብ ዲብ ናይ እቅትሳድ፣ አምን ወዐስከርየት መጃላት ዲብ ልድዕፍ ክምሰል መጽአ ልትሀደግ። እት ምፍጋር ጸሓይ ኡጋንዳ በለሳደፈ ውሓይዝ ወህራአት አርድ ዝያድ 30 ነፈር ክምሰል ሞተው ሰብ ሰልጠት መንገፎ ናይለ ዐድ ሐበረው። ዐስሮታት ብዕዳም ምክራዮም ሰበት ኢደሌት ብዝሔ ለማይታም እግል ልወስክ ክምሰል ቀድርመ ልትሐበር። ለብቆት ጠቢዐት ዲብ ስስ ደገጊት ክምሰል ሳደፈት ተቃሪር ዲብ ለሐብሮ፣ ዲብ ማልማ ደማር ክምሰል አጅሬት ተአመረ። እት ባካት እዋን ብጽዓ ለአዕለነት ሕኩመት ኡጋንዳ፣ ዐመልየት መንገፎ እግል ትትደቀብ ትላኬት። ከግድም ሓይሳም ወሓይሳት መተቅብለትና፣ እግል ለሰዓት ለልዳለ አኽባር ከባት ዐድ ወኻርጅ ዲብ ለአትማም ህሌና፣ መታብዐትኩም ዲብ ሐምድ አርእስ አኽባር እንደ ቀረእኮ እግል እሳረሕ ምንኩም። ውዛረት ዓፍየት ተፋሲል ደዋ ሐዲስ እቱ ሳደቀት። እት መሓጀር እግል አጥፍሖት መናበረት አንሳት ሰዳይት ገብአት። እት ገለብ ህድግ ዲብ ወራታት ተድቢር ወሰለፍየት ገብአ። ሩስያ ወካዛኪስታን እትፋቅየት ሕበር ፈረመያ። መጅልስ እትሓድ ኤውሮጳ መፈወድየት ሐዳስ ሐራ። ዲብ ኡጋንዳ እብ መደረት ወሓይዝ ዲብ አዳም ወማል ከሳር ጀሬት። ደሐን አምሱ።